ສະຫວັດດີຄ່ະ ຢູ່ກັບຊ່ອງນ້ອງແພສາວລາວ. ມື້ນີ້ນ້ອງແພກັບນ້ອງຄິດຕີ້ຊິເດີນທາງກັບລາວແລ້ວ. ນ້ອງຄິດຕີ້ເພິ່ນຊິໄປທ່ຽວລາວ 4 ວັນ. ດຽວເຮົາເດີນທາງນຳກັນເລີຍ. ແມ່ນ້ອງຄິດຕີ້ເພິ່ນມາຮັບຢູ່ທີ່ອຸດອນ. ເຮົາກໍຊິເດີນທາງ 6 ໂມງກໍບິນລະ. ຮະ ກໍເດີນໄປເລີຍ ປະຕູ 46. ຕິ ເດີນທາງກັບບໍ່? ເດີນທາງກັບໄປທ່ຽວປະເທດລາວ 5 ວັນ ໄປຫາແມ່ເຖົ້າພໍ່ເຖົ້າ. ເຮົາບິນ 6 ໂມງເຊົ້າ ເຮົາກຳລັງໄປປະຕູ 46 ແລ້ວຕອນນີ້. ຮະ ເດີນເລີຍ ເຖິງປະຕູ 46. ສາມາດລົງທະບຽນໃບໜ້າທີ່ເຄື່ອງເຊັກອິນດ້ວຍຕົນເອງອັດຕະໂນມັດ ຫຼືຫາກປະສົງໂຫຼດສຳເນົາບັດ. ຕື່ນມາກໍຫິວ ກ່ອນຂຶ້ນເຄື່ອງ ໄດ້ອະໄລກິນ? ໄດ້ເຂົ້າປຸ້ນ ແລ້ວກໍໄດ້ອັນນີ້ ຊາລາເປົາ. ທີ່ໄຫນແລ້ວ ເຮົາຈະ ອີກ 30-40 ນາທີ ເຮົາກໍຈະຂຶ້ນເຄື່ອງແລ້ວ. ເອົາກິນ ລີບກິນ. ດຽວຂໍເປີດກ່ອນ ເປີດໄດ້ ເປີດໄດ້ໄໝລະ? ອໍ ນີ້ໄງ ໝູດຶງແກະ. ໜາວເຫຣີ? ອີກ 30 ນາທີເຮົາກໍຂຶ້ນເຄື່ອງແລ້ວ. ພານ້ອງຄິດຕີ້ໄປທ່ຽວລາວ 4-5 ວັນ. ຄິດຕີ້ ກົວໄໝ? ໄມ່ກົວແລ້ວ ໄມ່ກົວແລ້ວ. ຂາມາກໍຂຶ້ນແລ້ວໃຊ່ໄໝ? ແຕ່ວ່າດົມຢາດົມນະ. ເດີນທາງກັບ ເຮົາໄປທ່ຽວລາວຕໍ່ໃຊ່ໄໝ? ໃຊ່ ທ່ຽວລາວຕໍ່. ໄປນັ່ງລໍນູ່ນກໍໄດ້ ແມ່ຍັງໄມ່ມາເລີຍ. ເຮົາເຖິງອຸດອນແລ້ວ ລໍແມ່ຄິດຕີ້ມາຮັບ. ໄປນັ່ງລໍ. ເປັນຍັງໄງ? ດົມຢາດົມ. ດຽວເຮົາເດີນທາງຕໍ່ບຶງການ ແລ້ວກໍຂ້າມເຮືອ ແລ້ວກໍເດີນທາງຕໍ່ໄປບ້ານແມ່ເຖົ້າ. ລໍແມ່ຄິດຕີ້ມາຮັບຢູ່ສະໜາມບິນ ແລ້ວກໍພາກັນໄປປະເທດລາວຕໍ່. ທ່ຽວວັນກີ່ວັນ? ທ່ຽວລາວກີ່ວັນ? 4-5 ວັນ. ໄປ ເຮົາຂຶ້ນລົດເດີນທາງຕໍ່ໄປບຶງການ. ໄດ້ອະໄລກິນຕິ? ເຂົ້າກຽບ ແລ້ວກໍຄົນມີຕັງມາດ້ວຍ. ຕອນນີ້ເຮົາມາແວະກິນຂ້າວນີ້ ໄກ່ຍ່າງ ສົ້ມຕຳ ແລ້ວກໍກ້ອຍເນື້ອ. ແຊບບໍ່ຕິ? ໄປຢູ່ກຸງເທບກິນແຕ່ອັນເຂົ້າເຈົ້າ ເຂົ້າສວຍ. ໃຫ້ນ້ອງ ນ້ອງຊອບ. ໄປ ຕອນນີ້ເຮົາກໍຢູ່ແມັກໂຄ ເຮົາຊິເລາະຊື້ຂອງ ແລ້ວເຮົາກໍຊິໄປຮັບທຸລຽນ ແລ້ວກໍຂ້າມດ່ານ. ຄິດຕີ້ ຊື້ຂອງທະເລ ແລ້ວກໍຂອງໃຊ້ໄປຝາກແມ່ເຖົ້າ. ໄປ ໄປ. ເອົ້າ ບໍ່ດູດ. ໂອ້ ຂອງ ຊິດູດເຮັດຫຍັງ? ຍັງຜົງຊູລົດບັດນີ້ ໜ້າຈະໝົດຢູ່ 2,000 ກວ່າ. ໄປ. ໂອ້ ນີ້ໃນຕູ້ເຢັນ ໜູນກໍຢາກໄດ້. ໂອ້ ຕູ້ເຢັນ. ເອົາຜົງຊູລົດກ່ອນ. ຮ້ານອຸ່ນຈັນນະ ໜ້າຈະຕິດທ່ຽງມື້ນີ້ເຮົາ. ໄມ່ ຫ້າງນູ້ນ. ແຕ່ອັນເນີ້ຍມັນໄມ່ຕ້ອງໃສ່ນ້ຳ ເອີຍ ໃສ່ນ້ຳ ນີ້ເຂົ້າດ້ານນີ້. ຜົງຊູລົດໜ້າຈະຢູ່ນີ້ແຫຼະ. ຂວ ເດີມນີ້ນະ. อ๋อ ไม่มี ต้องฝั่งนู้น ອອກຈາກແມັກໂຄແລ້ວ ຍອດ 2568 ບາດ. ດຽວເຮົາຊິໄປຮັບທຸລຽນອີກ ແລ້ວເຮົາກໍຊິກັບບ້ານ. ພີ່ຊາຍເພິ່ນມາຮັບຢູ່ຝັ່ງລາວລະ. ຄິດຕິ ไม่ได้เบากระเป๋าเลยนะ แต่สาวแพรเบา ໄປ. ໂອ້ ຄົນມາຊື້ຂອງຫຼາຍໆ. ນີ້ ອັນນີ້ທຸລຽນເຮົາ ເຮົາຮັບອໍເດີໄປຂາຍເນາະ. ອັນນີ້ກໍຂອງເຮົາເຫຼືອເຂົາເຈົ້າອອກເມື່ອກີ້ນີ້ ດຽວລໍລຳໄມ້ ຕອນນີ້ກໍຕິດທ່ຽງ ເຮົາກໍລໍລຳໄມ້. ໂອ້ ຮ້ອນ ເພື່ອຊິຮອດ. ຕອນນີ້ເຮົາລົງເຮືອແລ້ວ ນີ້ທຸລຽນເຮົາຮັບໄປ ແລ້ວກະຂອງເຮົາ ອັນນີ້ຂອງເຂົາເຈົ້າ. ເມື່ອຍບໍ່ນ້ອງຄິດຕິ? ເດີນທາງຕັ້ງແຕ່ຕີ 3 ມາຮອດທ່ຽງເກືອບບ່າຍເນາະ. ບ່າວສຸກລໍຢູ່ຝັ່ງລາວ ດຽວເຮົາກໍເດີນທາງ ຢູ່ນູ່ນໃຊ່ໄໝ? ເອົ້າ ຢູ່ໄຫນ? ຢູ່ນູ່ນ. ດຽວເຮົາເດີນທາງກັບບ້ານແມ່ເຖົ້າໂພນຈະເລີນ ໂຕຕໍ່ ໂພນຈະເລີນ ໂພນຈະເລີນນີ້ໄງ ນູ່ນ ໄອ້ຂຽວໆນັ້ນນະ. ບ່າວສຸກຢູ່ນູ່ນລະ ນີ້ໄງ ລົດບ່າວສຸກກຳລັງລົງມາ. ໄຫນ? ໃຊ່ເຫລອ? ລໍພີ່ສາວປ້ຳບັດຢູ່ ແລ້ວກໍລໍຄົນດ້ວຍ ແລ້ວກໍເດີນທາງ. ຄົນກຳລັງມາ ເຂົາເຈົ້າຮອດ 10 ຄົນພຸ້ນແຫຼະ 10 12 ຄົນເຂົາເຈົ້າອອກ. ນີ້ຂອງບັກຫຼາຍໆເລີຍ ອັນນີ້ກໍຂອງເຂົາເຈົ້າ. ພໍດີເຮົາມາທັນທ່ຽວທ່ຽງ ແລ້ວກະໄດ້ຂ້າມເນາະ ດຽວເຂົາເຈົ້າກໍຕິດທ່ຽງ. ໂອ້ ນີ້ຂົມເຫລອ? ໜູ 80 ພັນ. ນີ້ເຮົາກຳລັງເດີນທາງກັບໂພນຈະເລີນ. ແຕ່ຂອງໜູເຮົາ ໂອ້ຍ ກ້ອງສາວແພອີ່ຫຍັງເປັນແນວນີ້ວະ? ເຂົາກໍແບ່ງກັນ ຊື້ມາແບ່ງກັນ. ດຽວນ້ຳມັນເຄຍເດີລົດນີ້. ງາມບໍ່ປູ່? ນີ້ນະ ງາມບໍ່ແອນນາ? ກົວຊື້ລົດຖີບເມີ. ໂອ້ ເອົາຖີບເລີຍ ຖີບເລີຍ ຖີບມາເລີຍ. ປຶນ ຫູຖີບເຖົ້າມາເລີຍ ຖີບໄວ້. ເຖົ້າບໍ່ຮອດ. ນີ້ ເຮົາມາຮອດບ້ານແລ້ວ ນີ້ຊິຕົ້ມປາກົດ ແລ້ວກໍລາບ ແລ້ວກໍທອດໄຂ່. ມາ ມາກິນເຂົ້ານຳກັນ ມາຮອດບ້ານແລ້ວເດີ. ແລ້ວໜ້າຊິບໍ່ມານຳ ແລ້ວກໍເອົາທຸລຽນມາ.